କାହ୍ନୁ ମୋଲ୍ କାହିଁ ଦାଇଥେ, ଆଲ୍ କିଏ ଦେଖିଥ କାଁ କହିଦେ ମତେ, କାହ୍ନୁ ମୋଲ୍ କାହିଁ ଦାଇଥେ। ଆଜି ପୁଜମି ତୋର କାହ୍ନୁକେ। ଏ କାହ୍ନୁ ମୋଲ୍ କାହିଁ ଦାଇଥେ। ଲେଟ୍ରିନ୍ ଭିତରକେ ଯାଇଛେ, ହେତାକେ। ଏ କାହ୍ନୁ ମୋଲ୍ କାହିଁ ଦାଇଥେ, କିଏ ଦେଖିଛ କହ ଗୋ ମତେ, କାହ୍ନୁ ମୋଲ୍ କିଏ ଯାଇଛେ? ହେ କାହ୍ନୁ ମୋଲ୍ କାହିଁ ଦାଇଥେ, ଆର୍ କିଏ ଦେଖିଥ କହିଦେ ମତେ, କାହ୍ନୁ ମୋଲ୍ କାହିଁ ଯାଇଛେ, ଯେ ଦେଖିଥ କହିଦେ ମତେ, କାହ୍ନୁ ମୋଲ୍ କିଏ ଦେଖି, ଯେ କହିଦେବ, ଯେ କହିଦେବ, ଯେ କହିଦେବ, ଯେ କହିଦେବ, ଯେ କହିଦେବ, ଯେ କହିଦେବ। ଆର୍ ଚନା ମୁଗଫଲି ଦେମି ପେଟେ, କାହ୍ନୁ ମୋଲ୍ କାହିଁ ଯାଇଛେ। ଆର୍ କିଏ ଦେଖିଛ କହ ଗୋ ମତେ, କାହ୍ନୁ ମୋଲ୍ କାହିଁ ଯାଇଛେ। ଆର୍ କିଏ ଦେଖିଛ କହ ଗୋ ମତେ, କାହ୍ନୁ ମୋଲ୍ କାହିଁ ଯାଇଛେ। ନାଲେ ବାବୁ ତୁଥନ ଲେ। ଏ ବାବୁ, କୁଥଲ? ଓ ଭଞ୍ଜା। ଏ କୁଥଲ? ଯଦି ତୁମେ ବି ଆସଲ ଭଞ୍ଜା। ନାଲେ ବାବୁ ତୁଥନ ଲେ। ମୁଇଁ। ଏ ବାବୁ ତୁଥଲ? ତୁମର ଆଇ? ଉହଲାମି? କେନ୍ଟା ଫେର୍ ଉହଲାମି? ଫେର୍ ଉହଲା ରେ ବେଟା। ବୋଇଲେ କେଣେ ସେଟା ପାଏନ୍ ଅଛେ ଯେ ଖୁଲାମି? କେନ୍ଟା? ଓ, ତମର ଇଟା? ଭାର୍ ଉହ୍ଲା। ହଁ, ଉହ୍ଲା, ଉହ୍ଲା। ଉହଲାମି? ହଁ। କେନ୍‌କେ ଆଇଲି ରେ ବାବୁ? ହୋଏ, ହୋଏ। ହଁ, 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 ହଁ। ଯାହା ବି ହଉ। ଯେ ସବୁ ଭଲ୍ ଭଲ୍? ସବୁ ଭଲ ଭଲ। ବନେ ବନେ? ବନେ ବନେ। ଘର ଦୁଆର କେନ୍ତା? ଏ ବୁଆ, ଯେତେବେଲେ ଦେଖଲେ ଖାଲି ଭଲ ଭଲ। ସମିଆ ହେଇଛେ କାଣା? ସମିଆ ହେଇଛେ, ସକାଲ ପାଇଛେ। ସକାଲ ପାଇଛେ। ପହ ପହ ହେଇ ଆସଲାନ। ପହ ପହ। ଇ ସମିଆକେ ଦରକାର କାଣା ରେ ବାବୁ? ପିଲା। ହଁ? ପରଭାତି। ଚୁପ୍! ତୋର ବୁଆର ମଦ ଭାଟି। କେନ୍ ମଦ ଭାଟି ରେ? ମଦ ଭାଟି ବୋଲଛୁ? କାଣା କହିଲୁ? ମଦ ଭାଟି ନାଇଁ ବାବୁ। ତୁଇ କେନେ ତେଲ୍ ଦେସୁ? ନାକେ। ହେତୁ ଲାଗି ନାଇଁ ଶୁନବାର୍। ଯେ ପରଭାତି, ପରଭାତି। ପରଭାତି ବୋଲୁଛୁ? ହଁ। ଏ ବା ଗାଉଥିଲି। ଯେତେବେଲେ ତୋର ବୁଆ ମୁଇଁ ସାଙ୍ଗ ହେଇଥିଲୁ ବୋ, ହେ ଟାଇମ୍‌କେ ଗାଉଥିଲି ରେ ବାବୁ। ଓ ବୋଲେ ମୋର୍ ବୁଆ ତୁଇ? ନାଇଁ ବୋ, ତୋର ବାର ସାଙ୍ଗେ ଯେତେବେଲେ ଗୁଟେ ସାଙ୍ଗେ ସାଙ୍ଗ ହେଇଥିଲୁ, ହଁ, ହଁ, ହଁ। ହେ ସମୟକେ ତୁଇ ତ ସାନଟେ ଥିଲୁ। ଆଚ୍ଛା, ଯେହେତୁ କହୁଛୁ, ଗାଏମା, ତୋର ଟେକ୍ସୁ ଟିକେ ଧର। କାଣା? ଟେକ୍ସୁ। ତୋର ସାନଟାକେ ଧର ବୋଲଛେ। ମା ଯଶୋଦା ଇ ଟାଇମ୍‌କେ ଉଠଉଥିଲେ କୃଷ୍ଣଙ୍କୁ, କିପରି ଭାବରେ ଉଠଉଥିଲେ? ଶ୍ରୀ ହରି ହରି ତଂ ସର୍ବଭୂତଂ ମାୟା ପ୍ରକଟିତଂ ବିରଚିତଂ କୃପା ପାଷାଣୋଦ୍ଧାରିତଂ ନମାମି ଶଙ୍ଖ ଚକ୍ର ଗଦା ପଦ୍ମଂ ହେ ବୈକୁଣ୍ଠ ବିହାରୀ ନ। ନମଃ। ଆଚ୍ଛା, ଆଚ୍ଛା। କିପରି ଭାବରେ ଉଠାଉଥିଲେ? ନିଦ୍ରାରୁ ଉଠ ହେ ଗୋବିନ୍ଦ, ଯଶୋମତୀ ଡାକନ୍ତି, ଯଶୋମତୀ ଡାକନ୍ତି। କାକ କୋକିଳ ରାବ ଦେଲେଣି ବା ନିଶି ହେଲା ପାହାନ୍ତି। ସଙ୍ଗେ ବ୍ରଜସୁତ ଅଇଲେ, ରଖି ଯିବା ଗୋ ଧନ, ରଖି ଯିବା ଗୋ ଧନ। ସର ଲବଣୀ ଘୃତ ଦେବୀ ରେ, ଉଠ ଉଠ ମୋ ଧନ। ପଙ୍କଜ ମୁଖ ତୋ ପଖାଳ, ଘେନି ସୁବାସ ପାଣି, ଘେନି ସୁବାସ ପାଣି। ପିନ୍ଧାଇବି ଝିନ ପତନି ବା କେଶେ ବାନ୍ଧିବି ବେଣୀ। କଣ୍ଠେ କଣ୍ଠି ମାଳ ହରିଡ଼ା, ହସ୍ତେ ଦେବି କଙ୍କଣ, ହସ୍ତେ ଦେବି କଙ୍କଣ। କଣ୍ଠେ କଣ୍ଠି ମାଳ ହରିଡ଼ା, ହସ୍ତେ ଦେବି କଙ୍କଣ, ହସ୍ତେ ଦେବି କଙ୍କଣ। ରଘୁ ଅରକ୍ଷିତ ଭଣିଲେ କୃଷ୍ଣ ପାଦେ ଶରଣ। ଏହିପରି ଭାବରେ ଭକ୍ତି ଲାଗୁଥାଉ ବାଲ ନନ୍ଦ ଗୋପାଳ। ଏଇ ଗ୍ରାମବାସୀର ମଙ୍ଗଳ ହେଉ ବାଲ ନନ୍ଦ ଗୋପାଳ। ହରି ବୋଲ। ଦର୍ଶକ ଦର୍ଶିକା, ଆବାଲ୍ୟ ବୃଦ୍ଧ ବନିତା ସମସ୍ତଙ୍କର କଲ୍ୟାଣ ଅସ୍ତୁ ହେଉ ବାଲ ନନ୍ଦ ଗୋପାଳ। ହରି ବୋଲ। ଆମର ଯେନ୍ ୟୁଟ୍ୟୁବର ଭାଇମାନେ ଅଛନ୍, ତାଙ୍କର ବି ସବୁବେଲେ ମନସ୍କାମନା ପୂର୍ଣ୍ଣ ହେଉ। ଏହିପରି ୟୁଟ୍ୟୁବ ଆଗେଇ ଆଗେଇ ଚାଲୁ ବାଲ ନନ୍ଦ ଗୋପାଳ। ଯେତ୍କି ବି ୟୁଟ୍ୟୁବ ଅଛେ, ସବକରଟା ଆଗକେ ଆଗକେ ଦବଡ଼ୁ ବୋଲ। ଆନନ୍ଦ ଗୋପାଳ ହରି ହରି ବୋଲ। ବୋଲ। ଏ ବାବୁ, ଘରକେ ଯିମା। ଯିମା। ଚାଲ ଯିମା। ଯିମା। ଚାଲ ଧର ଧରଟା। ହେ ବୁଆ ଖଣ୍ଡେ ଆମର ଗୁରସ ଭାର। ଇଟା ଟ୍ୟୁନିଂ କହେବା ମାଷ୍ଟରେ। ଇଟା ଟ୍ୟୁନିଂ। ଇଟା ହେଉଛେ ଲଟକନା କ୍ୟାସେଟର ଆହା ମୋର ଗୁଭା ମନ୍ଦାର ସୁର। ଇଟା ସୁଶୀଲ ମିଶ୍ରର ଚ୍ୟାଲେଞ୍ଜ ଆଏ। କାଣା, କାଣା? ଇ ଗୁଭା ମନ୍ଦାର ସୁର କରବା। ବୋଲେ ତାର ଆହା ମୋର ଗୁଭା ମନ୍ଦାର ଟ୍ୟୁନିଂ କରବା। ଟିନ୍ ଲବଲା, ଟିନ୍ ଲବଲା, ଟମ୍, ଟମ୍। ଟିନ୍ ଲବଲା, ଟିନ୍ ଲବଲା, ଟମ୍, ଟମ୍। ହଁ, ଚୁବା। ଏ ଖଣ୍ଡେ ମୋର ଗୁରସ ଭାର। ଗୋପର ଗୁମାନୀ କରନି ମୋର ରେ, ମୋର ନା ଚନ୍ଦ୍ର ବୀର। ଇ ଗୋପର ଗୁମାନୀ କରନି ମୋର ରେ, ମୋର ନା ଚନ୍ଦ୍ର ବୀର। ନାଗ ମାମୁଁ। ଏ ଭାଞ୍ଜି। ମୁଇଁ ତ ଏନ୍ରା ମାଇକିନା ରେ, ମତେ ଭାଞ୍ଜି କେନ୍ତା ବୋଲସୁ? ଏନ୍ରା ମାଇକିନା ବୋଲଛ? ଏନ୍ରା ମାଇକିନା କାଁ ବୋଲେ, ମେ ଭାଞ୍ଜି ନି ବୋଲେ, ମାମୁଁ ବୋଲେ। ନାଇଁ, ନାଇଁ, ନାଇଁ। ତତେ ତ ବାଣୀ ମାମୁଁ ବୋଲସି। ହଁ। ରାଧା ବି ମାମୁଁ ବୋଲସି। ହଁ। ଯଦି ରାଧା ମାମୁଁ ବୋଲା, ମୁଇଁ ମୌଲା ଶ୍ୱଶୁର ନାଇଁ ବୋଲେ କେଁ ହେବୋ? ମୌଲା ଶ୍ୱଶୁର କେନ୍ତା ବୋଲସି? ଏ ସତ୍ୟ ମନୁ ରୁଷି ଥିଲି ରେ, ତ୍ରେତା ଯୁଗେ ହନୁ ବୋଲାଇ। ସତ୍ୟ ଗୁଟେ ମନୁ ରୁଷିଥିଲି, ମୁଇଁ ତ୍ରେତା ଯୁଗେ ହନୁ ବୋଲାଇ। ଏଛେନ୍ ମା ଜଟିଲା ମୋର ବହେନ ଗୁଟିଲା, ମା ଜଟିଲା ମୋର ବହେନ ଗୁଟିଲା, ଚନ୍ଦ୍ରସେନା ନାମ ମୋର ରେ ରୁହା ବସା ଦୁଷ୍ଟର। ଗାଏ ଗାମୁର ଚରାବାର କବାର ରେ ରୁହା ବସା ଦୁଷ୍ଟର। ସାଉନ୍ତେ, ଦୁଃଖର କଥାଟେ ହୋ। କାଁ ଦୁଃଖ ପଡୁଛେ? କାଁ ଦୁଃଖ ପଡୁଛେ ବୋଲଛୁ? କାଁ ଦୁଃଖ ପଡୁଛେ? ଗୁଟେ କଥାରେ ବାବୁ, ହେ ନୀଳସେନୀ ଶାପ ପାଇରେ ନପୁଂସକ ହେଇଗଲି ମୁଇଁ। କାଁ ହେଲା, କାଁ ହେଲା? ନୀଳସେନୀ ଶାପ ପାଇରେ ନପୁଂସକ ହେଇଗଲି ମୁଇଁ। ଜୁହାର ମା ତତେ। କାଁ ହେଲା ଯେ? ଯା ରଖିଥିବୁ ମତେ। ନାଇଁ, ନାଇଁ, ତତେ କାଁ ଅସୁବିଧା ହେଲା? ନାଇଁ, ଟିକେ ଯାକ କେରେ ହୋ। ହେନ୍ତା ନାଇଁ ରେ ବାବୁ। ଅତି ବଡ଼ି ଜଗନ୍ନାଥ ଦାସ ଓଡ଼ିଆ ଭାଗବତରେ ପଦ ଲେଖି ଦେଇଛନ୍। କାଣା ଲେଖିଛନ୍ ଜାନିଛୁ? ମାତା ପିତାଙ୍କ ଯୁକ୍ତ କାଳେ ଗୋବିନ୍ଦ, ବିହି ଜାଳିଛି କପାଳେ ଗୋବିନ୍ଦ। କେ ତାହା ଅନ୍ୟଥା କରିବ ମନରେ, ବ୍ରହ୍ମା ଶଙ୍କର ବାସୁଦେବ ହରି ବୋଲ। ମାତା ପିତାଙ୍କ ଯୁକ୍ତ ସମୟରେ ବିଧାତା ଯେନ୍ଟା ଭାଲ ପଟରେ ଲେଖି ଦେଇଛନ୍, ହେଟା ଆନ୍ କରବା ଲାଗି କିଏ ଅଛେ କାଁ ରେ ବାବୁ? ହେଥିର୍ ଲାଗି ମୁଇଁ ଆଘେ ନାଇଁ କି ପଛେ ନାଇଁ, ଥଲେ ନାଇଁ କି କୁଲେ ନାଇଁ, ମୁଇଁ ମାଝି ନାଇଁ କି ଏର୍ରା ନାଇଁ। ମାଝି ନାଇଁ କି ଏର୍ରା ନାଇଁ। ମୋର୍ ଖାତା ନାଇଁ କି ଡଟ ନାଇଁ। ହେ ଭଗବାନ। କୁଛୁ କୁଛୁ ନାଇଁ ନ ବୋ। କୁଛୁ ନାଇଁ, ଖାତା ନାଇଁ। କେ ନୀଳସେନୀ ଶାପ ପାଇରେ ନପୁଂସକ ହେଇଗଲି। ନୀଳସେନୀ ଶାପ ପାଇରେ ନପୁଂସକ ହେଇଗଲି ମୁଇଁ। ଫଲସା ଫୁଲେ କାନନ କହର, ଫଲସା ଫୁଲେ କାନନ କହର, ଆସି ଯାଇଅତା ଚିତାରେ ରସିକର ବିଚାର। ଫୁଲରୁ ସେ କଲା ଭମରରେ ରସିକର ବିଚାର। ଫୁଲରୁ ସେ କଲା ଭମରରେ ରସିକର ବିଚାର। ନାଇଁ, ନାଇଁ, ଅଗଷ୍ଟରୁ ଚନ୍ଦ୍ରସେନା ଅଇଲା। ରାଧା ରାଧା ବୋଲି ସେ ଡାକିଲା। ଜଳା ମୁହାଁ ବାଟେ ଦେଲା ନାଇଁ। ଆର୍ ନଣନ୍ଦ ଭାଉଜ ଏକାନ୍ତ ହୋଇ ଯେ ମଧ୍ୟରେ ଏକ ପୁରୁଷ। ଆରେ ମଧ୍ୟରେ ଏକ ପୁରୁଷ। ବାଗୋ ସାରିଦେଲା ରେ ଶ୍ୱଶୁରଟା। ସାଉନ୍ତେ, ହେଟା ତ ହେଲା ଆମର ବାଣୀ, ହେଟା ହେଲା ରାଧା। ହେ ମଝାନେ ଗୁଟେ ହେଟା କିଏ? ନାଇଁ, ନାଇଁ, ଦେଖି ଚନ୍ଦ୍ରସେନା ବୁଦ୍ଧି କଲା ବଣା, ଚନ୍ଦ୍ରସେନା, ଚନ୍ଦ୍ରସେନା ଯେ। ବୋଲେ ରାଧା ମୋର ଗଲା ନାଶ ଚନ୍ଦ୍ରସେନା ଯେ। ନାଇଁ, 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 ନାଇଁ। ଇନା ଗୁଟେ ଚକ୍କର ଚଲାଲେନ ମୋର୍ ଘରେ। ଚକ୍କର ଚଲାଲେନ, ଗୁଟେ ଚକ୍କର ଚଲେଇଛନ୍। ଛାଡ଼େ ନାଇଁ। କେଞ୍ଚି ଦେମି ବେଟାକେ ଆଇଛୁ। ଆନୁ ବୋ। ଏ କାହୁଁ ଲମ୍ପଟ ପୁରୁଷ ଅଇଲା, ଭଉଣୀକୁ ମୋର ବିନାଶ କଲା। ନିର୍ଭୟ ଚିତ୍ତରେ ଅଛଇ ଶୋଇ, ଏତେ ବୋଲି କେନ୍ଦୁବାଡ଼ି ଉଞ୍ଚାଇ। ଏ ବୁଆ କବାଟ ଫେଡ଼ି ବସିଲା। ଏ ବୁଆ ଗୋ। ଦେଖ ହୋ ଆଜ୍ଞା ମାନେ, ମୋର୍ ଘର୍ ତ ଭଙ୍ଗା କରି ଦେଇଛେ ରେ ବୁଆ। ଶୁନ୍ ତ ବୋ, ତିନଟା ଇଟା ହିଟେଇ ଦେଇଛେ ଶଲା, ସିନ୍ଧି ଫୁଡୁ ଚୋର୍ ସିନ୍ଧି ଫୁଡିଛେ। ଏକ ପ୍ରହାରକେ ତିନିଙ୍କର ପ୍ରାଣ। ଏକ ପ୍ରହାରକେ ତିନିଙ୍କର ପ୍ରାଣ। ଆଜି ନିଶ୍ଚୟ ଘେନିବି ବୋଇଲା ମୋର୍ ଭାଇ ଧନ। ଆଜି ନିଶ୍ଚୟ ଘେନିବି ବୋଇଲା ମୋର୍ ଭାଇ ଧନ। ହଏ ହୋ। ମାମୁଁ। ଆହୋ ମାମୁଁ। ଏ, କେନ୍ ଶଲା ରେ? କେନ୍ ଶଲା ମାମୁଁ ବଏଲା ଏଇଟା? ଏଇ! କିଏ ତୁ ରେ ନରାଧମ ପାପିଷ୍ଠ ପାମର? କିଏ ତୁ ରେ ନରାଧମ ପାପିଷ୍ଠ ପାମର? ଜାଣି ଜାଣି ପଶିଅଛୁ ମୋହର ମନ୍ଦିର। ପ୍ରାଣ ଥିଲେ ଆସ ରେ, ପ୍ରାଣ ଥିଲେ ଆସ ରେ, ଫେରି ଯା, ଫେରି ଯା ନିଜ ବାସରେ। ମହାମନ୍ତ୍ରୀ, ଅତି ଶୀଘ୍ର ପାଣି ଗଣେ ଆଣ, ଝାଡ଼ା ଯିବି। ୟେସ୍। ମୁଇଁ ତ ସରିଆ ଝାଡ଼ା ଯିମି ବୋଲା ବେଲକେ ତମେ ଫେର୍ ଝାଡ଼ା ଯିମି। ଇ କେନକେ ଝାଡ଼ା ଯାତୁ ରେ? ଡରି ମରସି। ନିନି, ଏ ବହେନ, କୁଟିଲା, ଏ ବହେନ। ତମର ନିନି ନା ସେଟା ହଉଛେ। କଣ ହଉଛେ? ନାଇଁ ହେତା। ତୋର କାଁ ବୁଆର ଗଲା ହେଲା କି? ଏ ବହେନ, ଶୁଣୁ ନନି। ନିନି। ଏ ବହେନ କୁଟିଲା। ଇମା ମାମୁଁ ଗା। ମା, କିଏ ଗୋ ଆସିଛେ? ଆର୍ କିଏ ଆବା, ତୋର ବାବା। ମା। ଠିକ୍ କହିଲୁ। ତୋର ବାବା ଆଇଛେ। ମୋର୍ ବାବା କେନ୍ତା ରାସ୍ତା ଆଟକେ ଅଛି? ଏ ବହେନ, ମୁଇଁ ତୋର ଦଦା ଆସଲି ନ ଗା। ଇମା, ମୋର୍ ଦଦା ଆସିଛନ୍? ଇମା, କାଲକା ତ ଆସମୁ ବୋଲେ ଆଜ୍ କେନ୍ତା ଆସଲ ଗୋ? କାଲି ତ ପୂର୍ବ ଦିଗେ ଶନି ଥିଲା, କେନ୍ତା କରି ଦିନେ ଚାପି ଦିଏ। ହେନ୍ତା କେ? ହଏ, ହଏ। ଜାଗୋ ଦାଦା। ଓ, ଅହି ସୁଲକ୍ଷଣୀ ହ ନନୀ। ମରବାର ତକ୍ ବଚିଥା। ଏ ନନୀ, ଆ ତରେ ମା, କଥା ପଦେ କହେମି। ମା ବୋଇଲି ଯେ କାଁଟା ହେଲା? ହଁ, ଏ ପୁତା, ଏ ପୁତା। ବେଟି ମା ପୁତା ତତେ ଅସ୍କଟ ଲାଗ୍ସି? ହେଟା କାଁ ଝିଆରୀ ମାନକୁ, ଭାଞ୍ଜି ମାନକୁ କହେସନ୍? ଇଟା ତ ବହେନ ମାନକୁ, ନାତେନ ମାନକୁ, ଶାଲୀ ମାନକୁ କହେସନ୍ ନା ବୋ। ଜ୍ୟେଷ୍ଠ ଭ୍ରାତା ପିତା ତୁଲ୍ୟ। ବଡ଼ ଭାଇ ଯେନ୍ଟା ବାପା ସମାନ, ମୁଇଁ ତୋର ବଡ଼ ଭାଇ, ଜ୍ୟେଷ୍ଠ ଭ୍ରାତା ପିତା ତୁଲ୍ୟ ବଏଲେ ମୁଇଁ ତୋର ବାପା ସମାନ ନାଇଁ? ହଁ। ବେଡ଼ି ବାପା ନାଇଁ ଥିଲା ବେଲକେ ବାପା ବୋଲବୁ। ଲାଜୁଛି, ଦାଦା ନାଇଁ ବୋଲୁ। ଏ ନନୀ, ଆତ କହେମି, ଆତ ବେଟା। ଏ ନନୀ, ଇଟା କାହିଁର ପାହା ମାନେ ପଡ଼ିଛେ ବହେନ? ଇଟା ତୋରଟା। ହଉ, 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 ଟିକେ ଠିକ୍ ଅଛେ। ଇ ପାହା ଇଟା ତୋରଟା। ଇଟା କାରଟା? ଇ ବଂଟା ଗୁଡ଼ିଆ। ଆଚ୍ଛା, ଦୁହି ଲୋକଟା ତ ହେଟା ଗଲା। ହରେ ନନୀ, ଇ ଛିପଲି ପାହା କେନ୍ କନିଆଟା ରେ? ଛିପଲି ପାହା କେନ୍ ଶଲାଟା? ଇଟା ତ, ଇଟା ଜେନ୍ଟସ ଛିପଲି। ଲେଡିଜଟା ତୋରଟା ଘିନି ଦେଇଥିଲି। ଆରେ ସତ୍ କରି ମତେ କହ ରେ ବହେନ, ଆମର୍ ଘରକେ କେ ଆସିଛେ କାଁ? ଘରକେ କେ ଆସିଛେ? ସତ୍ କରି ମତେ କହ ରେ ବହେନ। କିହେ ନାଇଁ ଆସି, ଡରୁଛୁ। ଆମର୍ ଘରକେ କେ ଆସିଛେ କାଁ? ଘରକେ କେ ଆସିଛେ? ସତ୍ କରି ମତେ କହ ରେ ବହେନ। ମୁଇଁ ନାଇଁ ଜାନି, ମୁଇଁ ନାଇଁ ଜାନି, ତୁଇ ଜାନିଛୁ ରେ, ମୁଇଁ ନାଇଁ ଜାନି, ତୁଇ ଜାନିଛୁ ଗା, ମୁଇଁ ନାଇଁ ଜାନି। ନନୀ, ମୋର୍ ଘର୍ ତ ଏରା, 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 ଏରା ଗନ୍ଧୁଛେ, ସତ୍ କରି ମତେ କହ ରେ ବହେନ। ଆମର୍ ଘରକେ କେ ଆସିଛେ, ସତ୍ କରି ମତେ କହ ଗା ଆଉ। ଆମର୍ ଘରକେ କେ ଆସିଛେ, ସତ୍ କରି ମତେ କହ ରେ ବହେନ। ମୁଇଁ ହଉଛେଁ ତୋର ବଡ଼ଖା ଦଦା, ତୁଇ ହଉଛୁ ମୋର୍ ବହେନ। ଜାନଲୁ କି ନି, ମୋର୍ ପିଠିର୍ ବହେନ ଭାଇ। ଏ, ତମର ପିଠିଟା। ସଟ୍ ଯାଇଛେ ମୋର୍ ପିଠିରେ। ଯାହା କହେବୁ ମତେ ସତ୍ କହେବୁ। ଜାନଲୁ? ନାଇଁ କରବୁ ଠକାନରା, କରିଦେଲେ ଦେମି ସାରା, କହିଦେଲେ ଦେମି ସାରା। ନାଇଁ କରବୁ ଠକାନରା, ଠକଲେ ତୋତେ କରମି ସାରା, ଠକଲେ ତୋତେ କରମି ସାରା। ଉପର ତଲିକା ଦୋ, ଉପର ପାନ୍ଟା ତଲିକା ଦୋ, ଉପର ପାନ୍ଟା ତଲିକା ଦୋ। ନନିରେ, ଉପର ପାନ୍ଟା ତଲିକା ଦୋ। ଏ ବହେନ ପଟା ମରା ହେଇଛେ ରେ, ପଟା ମରା ହେଇଛେ, ସତ୍ କରି ମତେ କହ ରେ ଆଉ। ଆମର୍ ଘରକେ କେ ଆସିଛେ, ସତ୍ କରି ମତେ କହ ରେ ବହେନ। ନିନି, ଏ ବହେନ, ତୋର ଭାବି କାହାଁ ଗେଲା ରେ? କାଣା ମେଲା କରିଛେ? ଓ, ଶନି ମେଲା। ଇ ମଙ୍ଗଳବାର ଦିନ ବି ଶନି ମେଲା କରୁଛେ ପୁତା? ଦେଖ ତ ହୋ, ଯେ ଘରେ ଛେ ତ? अरे घर में है तो बुलाओ तेरे भाभी को मेरे पास। यस। ବୋଲା, ବୋଲା। ଆନି ଦେଇଛେ। ପଛେ ଦେମି ଚଟକନ ବରା। ହେ ବୋହୁ, ବୋହୁ ଲୋ। ଏ, ମୋର୍ ଦାଦା ଆସିଲେନ, କେନ୍ତା କର୍ମା ଗା? କାଁ ବଏଲ? ମୋର୍ ଦାଦା ଆସିଲେନ, କେନ୍ତା କର୍ମା ବୋଲୁଛେଁ। ବୋଇଲେ, ସକାଲ ସକାଲ ଧର ମୁଇଁ କାହିଁ ଆସବେ? ଇହାଦେ ସେମାନେ ଖାଇ ପିଇ କରି ତାଙ୍କର ଗାଧା ମୁଢ଼ି ଢିଲବାର ଅଛେ ଆରୁ। ଦେଖୁଛ କି ନାଇଁ, ଘର ପୁରେଇ ଦେ, ଛର ଚିନ୍ତା ନାଇଁ କି ଅର୍ଥ ନାଇଁ, ମୁଇଁ ଯେ କେତେ ବେଲୁ ଆସିକରି ମୁଇଁ କେଡ଼େ ଘା ଟିଙ୍ଗାଲି ହେଇ ସାଇଲି ନ। ହଁ ତ, ମୋର୍ ଦାଦା ଡାକି ଡାକି ମରେନ, କେନ୍ତା କର୍ମା ବୋଲୁଛେଁ। ହଁ, ତମେ ଫିରି ଯାଅ। ମୁଇଁ ପୁରା ମାୟା ଥର ଗୋ। ଭାସି ଗନୁ, ମାୟା ଧର ବୋଲେ ହେବା କେ, କେନ୍ତା କରମୁ ଇହାଦେ କହ ତ? ଆମର୍ ନିନି ଦାଦା ପଲେଇ ଆସିଲେନ ଯେ ହେନ୍ତା। ହଗିଲା ରାଧା। ମୁଇଁ କେନ୍ତା କହୁଛେଁ କି ନାଇଁ ଆସ ବଏଲେ ବୁଝୁଛ? ନା ନନି, ଆର୍ କେଉଁ ବାଟେ ଯିବ ସୁନା କହ ମତେ ନନ୍ଦ ପୁଅ। ପଲା, ପଲା, କେନ୍ ବାଟେ ଯିବ ସୁନା କହ ଗୋ। ଯା ରେ ବେଟା, କେନ୍ ବାଟେ ଯିବୁ ଯା। କେଉଁ ବାଟେ ଯିବ ସୁନା କହ ମତେ ନନ୍ଦ ପୁଅ। କେଉଁ ବାଟେ ଯିବ ସୁନା କହ ଗୋ। ମାୟା ଧର ବୋଲେ ହେବା କାଁ? ଏ ବା, ତୋର ମାଜା ଡାହି ଧରି ଦେ, ଧରି ଦେ। ମାମୁଁ, ମାମୁଁ। କିଏ ରେ? ଏ ବା, ମାମୁଁ, ମୁଇଁ ତୁମର ଭଞ୍ଜା ହୋ। ଟିକେ, ଟିକେ, ନାମ ତାକ ମାନେ ଜାନିଛ କି ନାଇଁ? ଦେବତା। ଦେବେ ତୁମ ନାମ ମାୟାଧର। ଆରେ ବେପାରେ ମାୟା କର। ଏ ପିଲା, ମୁଇଁ କିଏ? ମୁଇଁ ହଉଛେଁ ତ୍ରେତୟା ଯୁଗର କପି। କପି ମାନେ ହନୁମାନ। ହନୁମାନ, ଜୟ ମା ହନୁମାନ। ତୋର ମାୟା ବଢ଼ଲ, କାକେର କଲା, କସି ସୁତି କିଛି ନି ରଖେ। ହେ ବୁନ୍ଧୁଟି ଆନମି। ପରଛା କୁଡୁମ କୁଡୁମ କରବା। ପରଛା। ଶେଷ ଯିବୁ। ଜେର ତ, ମୁଇଁ କହୁଛେଁ କି ନାଇଁ, ଇହାଦେ ଆସୁଥିବେ ନ। ହଁ, ଆମର୍ ନିନି ଦାଦା, ଆର୍ ତମେ ନାଇଁ ଆସ, ନାଇଁ ଆସ ବୋଲେ ମାନ ନାଇଁ, କେନ୍ତା ସବୁ ସଂସାର ଫସେଇ ଦେଲ। ସବୁ ହେ ବେଟା। ଜାନିଛ କି ନାଇଁ? ଆର୍ ତୁମ ନାମ ମାୟାଧର। ଆରେ ବେବାରେ ମାୟା କର। ଆର୍ ମାୟା କରି ଜୀବନ ବଞ୍ଚାଅ ସୁନା ନନ୍ଦ ପୁଅ। ଆର୍ ମାୟା କରି ଜୀବନ ବଞ୍ଚାଅ ସୁନା ନନ୍ଦ ପୁଅ। କେଉଁ ବାଟେ ଯିବ ସୁନା କହ ଗୋ। ଏ ବା ମାମୁଁ, ମୁଇଁ ତୁମର ଭଞ୍ଜା ଆଇଛେଁ, ତମେ ନାଇଁ ଥାଇ ଯେ ମୁଇଁ ପଲେଇ ଆସଲି ମାମୁଁ। ଘର ଜୁଗବାର ଲାଗି ଆଇଛେଁ ମାମୁଁ। ଭଞ୍ଜା? ହଁ ମାମୁଁ। ହେ ଭଗବାନ। ମାମୁଁ। ଭଞ୍ଜା। ଓ ମାମୁଁ, ମତେ ପାଇ ଟିକେ କର। କାଁ ହେଲା? ପାଇ ଟିକେ କର। ହେ, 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 ତୋର ବୁଆ ଖାଇବାକେ ଦେଇଛେ, ନାଇଁ ପାଇ କରମି? ମୁଇଁ ପରେ ତମର ଭଞ୍ଜା ମାମୁଁ। ଆହା, ଦେଖି ଚନ୍ଦ୍ରସେନା ହେଲା ଚକିତ, ସାକ୍ଷାତେ ଦେଖିଲା ଯଶୋଦା ସୁତ। ମନେ ବିଚାରିଲା ଧର୍ମ ରଖିଲା, ହେଲେ ଅପୁତ୍ରିକ ପୁତ୍ର ବାର ବଞ୍ଚିଲା, ବଲି ନ ହେଲେ ମନ। ବଲି ଭାନୁ ସୁତା ଖୋଜୁଥିବେ ମାତା ପ୍ରାଣନାଥ, ପ୍ରାଣନାଥ, ନେଇ ଛାଡ଼ ନନ୍ଦ ନାଥ।